哎，对，有没有不补的？嗯，对，是。他干嘛要来撒？是不也明啦嘛？给，弟弟啊罗啊。ဒီမှာ channel အိမ်ကြောင်းနေတယ်ကြီးစုသူပြောတယ်အိမ်ပြောင်းသွားပြီလားတဲ့လူကတော့ပြောင်းသွားတယ်အိမ်ရမပြောင်းပါဘူးဟိုပါလဲနေဒီမှာလဲနေကျမကနီးဆက်ရနေရမှာနေပါတယ်ရှင်လို့နော်ဒီနေ့ကတော့တော့ဒီမှာလာတဲ့သမီးမောင်ဝါတုတ်ကြီးဟဲ့မင်္ဂလာပါလို့လည်းလေဟာမင်္ဂလာပါမင်္ဂလာပါရှင်ပါလို့တဲ့နော်ကဲဒီနေ့ကတော့တခါမှမလုပ်စားဘူးလေဒီမှာပါမောင်ဝါတုတ်ရဲ့ငရုတ်စီနဲ့အာကျမတို့တွေဝက်ပါတုတ်ထူလုပ်စားမယ်အဲ့တော့ကြီးစုသူအစအဒီအစုံဒီကိုကြည့်ပေးပါလို့ပြောချင်ပါတယ်ဒါအသစ်စားငရုတ်စီပေါ့နော်ဝက်သားတို့လောက်စားမယ်နော်ကလာဆုံးလားဆက်သွားပြီခါဒီမှာလာရဲ့လားအေးဒီဘက်တော့လောက်ကြလိုက်ပါအေးအေးအေးကောင်းတယ်နောက်တော့ပတ်လှည့်အောင်လေလှည့်အောင်လေနောက်တော့ပတ်လှည့်လိုက်အောင်လို့အေးအေးကဲတော့မေဒီကောင်မပြောမှသူကစပွဲထူပါပြည့်တယ်နေပြည့်နေပြီးတော့ तू ကဒီလိုမျိုးလေးလောက်တာပေါ့နော်ကဲတော့မေလားအဆင်ပါအဆဆုံးကြည့်နော်ဒီအချောင်းမာတော့မီးသွေးအာထည့်နေပါတယ်နှုတ်ဆက်လိုက်ဦးသမီးမင်္ဂလာပါရှင်ကျွန်မကတော့မီးဖို့ပေးနေရပါတော့နော်ဒီမှာပါဒီမှာပါမီးသွေးနဲ့ချက်မယ်နှုတ်ဆက်မှာဆိုတော့လေအေးအစားနဲ့စောပြီးကြည့်ဖို့မမေ့နဲ့အရန်ကိုဂလိုးနေပါတယ်ရှင်မီးသွေးမီးသွေးဟိုထည့်တဲ့အချောင်းမာတော့ရန်ကိုလှနေပါလေဒီအချောင်းမာတော့သိတော့မှာပဲမီးသွေးဒီမှာပါဒါကတော့အာဟိုပါပေါ့တော့မဆိုရင်ညကလေးကနေပြီးတော့ဝက်သားလေးကလီစာလေးဝယ်ပြီးတော့မှလာပြီးတော့ပေချာလေးစိတ်ထားပါတော့နော်ဒီထဲမှာဝက်ရှာပါမယ်ဝက်အစုံဝက်ပဲဝက်ဥဒီပါပါကဲကျမလေးထမင်းဟင်းချက်ပြုတ်မဆောက်ကားရတာတော်တော်ကြာပြီအဲ့တော့ကြီးစုသူတွေကလက်ကြည့်ပါအောင်လို့ပြောစစ်ပါလားနော်အဲကိုစတိုင်နဲ့ကိုချက်ပေါ်ကြီးစုသူရေဟုတ်တယ်မလားကိုအိမ်မှာလှုပ်စားရတယ်ကစတမာတွေရောင်းမဟုတ်ဘူးအဲ့တော့ကိုလှုပ်တက်တယ်လို့လှုပ်မယ်ကိုစတိုင်နဲ့ကိုအဓိကချက်ပြုတ်ပြီးဘိုက်တယ်ထဲဘွာအဓိကနာရှိသူကျက်ပံဖြူရဲ့နောက်ပြီးတော့နန္ဒပဲရဲ့အမြင့်ရဲ့ဂျင်းရဲ့အပွေးတက်ရအောင်ပေါ့လုံးပဲပေါ့ပြီးနော်ထောင်တဲ့လေးပဲထောင်လိုက်မယ်ဒါတော့အရာပါထည့်ပြီးနေထားတာပေါ့နော်အခုကတော့ပြောမှဆိုလို့ဆိုရင်ဒီအမတ်တွေထည့်ရအောင်ကိုစတိုင်နဲ့ကိုချက်တယ်နော်လက်စီထိုက်ပါယူနော်ကြီးရှိသူတို့ဝင်လာပြီးတော့အသေးလေးပဲပြီးလိုက်ကန်ဆယ်လုပ်ပြီးပါအောင်ကျွန်မတို့နေလိုက်ပါရှင်ဒီမှာပဲပြုတ်ပါပေါ့နော်မရဘူးဒါပေးရအောင်ဒါလည်းပဲတင်လိုက်တော့မယ်โอเคနည်းနည်းလေးပွေလိုက်မှာပေါ့နော်နောက်မှာပဲအကျက်မြန်တဲ့ဟာတွေအရင်ထုတ်လိုက်မယ်ဒါတော့အပွေးတက်ရပါတော့ပေါ့နော်ခုပေါ်တော့ဝက်သားကိုချက်နေတဲ့အချိန်မှာဒီမှာမဝါတုတ်ရဲ့အသစ်စာငရုတ်စီတေချာပြဖုန်းနံပါတ်လေးဆက်တေချာရှိတယ်အဲ့ဒါလေးကိုဖောက်ထည့်မယ်ပေါ့နော်အာဒီထက်မှာလေ तू ကအသစ်စာဆိုမယ်လေ तू ကလူမျိုးပါမှမပြီးစားလို့ရတယ်လို့မျိုးဟိုချုံမုတ်တော့မပအောင်မထည့်ထားဘူး तू ကချုံမုတ်ကြိုက်တယ်ဆိုလို့ရှိရင်နော်ချုံမုတ်တွေပါထည့်လိုက်ပေါ့နော်ဖွင့်လိုက်မယ်ကဲနော်ကဲမကြည့်ပါကြည့်စစ်သူဟိုးအနှစ်ကောင်းနေကြည့်စစ်သူရေကဲမြည်ကြည့်လိုက်ပါတို့မြမာတွေကချုံမုတ်ကြိုက်တယ်ဆိုချုံမုတ်လေးထက်စားနောက်ပြီးတော့နန်းနန်းပင်လေးရယ်ချုံမုတ်လေးထက်လိုက်မယ်ကိုရဲချုံမုတ်စီမှာ तू ကချုံမုတ်မထက်ထားဘူးတချို့ကချုံမုတ်မစားဘူးအဲ့လိုမျိုးအေးကဲပြီးပြီပေါ့ကြည့်ချူသူရယ်ဘာလို့သေးလို့လဲကဲဝက်သားချက်ပြီးဆိုရင်စော့ကားမယ်လို့ပြောချက်ပါလေဒီမှာနည်းနည်းလေးချက်တဲ့ဟာလေးတွေကိုကျွန်မကထည့်ထုတ်ထားမယ်ပေါ့နော်ချက်လွယ်တဲ့ဟာလေးဆိုနောက်မှပြန်ထည့်လို့ရတယ်အသေးလေးပေါ့အဲ့လိုမျိုးဒီမှာကျွန်မချက်သေးတွေလည်းထည့်ထားတယ်အရာလူတွေကဝက်သားမစားဘဲနဲ့ချက်သားစားတဲ့လူတွေရှိတော့ချက်သားလည်းထည့်တာပဲပေါ့နော်က
ကြည့်ရှိသူရေပြီးဆုံးသွားပါပြီလို့เนาะလောက်တာပြီးဆုံးသွားပြီတော့မစားရဘူးလာစားမယ်ဒီမှာကြည့်ရန်ဘဝတုတ်ရေအသစ်စားဒီမှာငရုတ်စီနဲ့စားမယ်เนาะဒီမှာပါဒါတော့ဟိုပြောမှတဒီမှာများသွားတာပေါ့เนาะဝတ်တာတုတ်ထုတ်အရင်နဲ့စိန်ထားတယ်ပြီးဘယ်လိုလေးစောက်ကားမလဲဆိုတော့เนาะခဏစောက်ကားမဲ့သူတွေခေါ်လိုက်ပါဦးမယ်ရှင်ပြီးသွားပြီရန်စားချင်ဆိုပြင်เนาะအဆုံချိတယ်ဒီပါစားမဲ့လူတွေပြလိုက်ပါအောင်အေးမင်္ဂလာပါလို့လည်းပါဦးရှင်တို့တွေကမင်္ဂလာပါရှင်မင်္ဂလာပါဆွဲတော့မယ်ဒီစားတွန်းနေတဲ့ပုံလေးကဲစားတော့မယ်ရောရောတူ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 တော့အခုတော့ဒါအသက်စားမဝတုတ်ရေငရုတ်စီမဝတုတ်ရေငရုတ်စီနော်စားလို့ရန်ကောင်းတယ်ဘာမှထက်စားမလို့ချုံမုံနေနေပဲထည့်ရတယ်ตัวชมพู่ป่าวหลุမျိုးป่าบามายุยซ้าลงยาบาเลยโตแกจะซ้าเลยลึกก็เลยสินโตอ่ะฮะเข้าใจว่าได้ครับอายีอายีดิบาอายีนี่ถ้าไปได้มั้ยเอ้ยบ่เนี่ยพี่รอ2คาวอ่ะนั่งยาเลยเปลี่ยนซิ้นล่ะเออปฏิบัติซ้าซ้าไปป่าวมั้ยสุยจ้าเลยตัวอ่ะอาจารย์เหมียนยานี่อู้เดี๋ยวมีแต่ป่าอาจารย์เหมียนนี่หนูซ้าเลยพี่ซ้าป่ะโอเคสิมีจริงๆมั้ยเนาะเออก้าวเลยอู้เลยมาเลยตัวอ่ะပြောมั้ยสุยสิจุ๊ดโทดิมาโลดิมาใส่ท่าอ่ะแล้วสุดต่อได้ลุซิซ้ามั้ยเฮ้ยโดนแล้วพี่หนูซ้ามั้ยพี่หนูซ้าปกติมั้ย What's up ซ้าป่ะเลยเอ้ยไม่ม่วยป่ะแห่ม่วยได้บ่ห่าหรอกกลับไปหั่นล่ะเคนมาล่ะจิ๊ดๆล่ะขึ้นนี่ม่วยเสียไม่รู้ดอกเลยเดี๋ยวท้องซ้าอยู่อืมไปลุกมาซ้าเสร็จแล้วมาดาจะต้องชูบ่ตั้งล่ะพี่หนูจะต้องชูเลยเนี่ยพี่รู้สิเนี่ยมันยกนี้เนี่ยมันยกสิก้าวละตาเนาะมันไปก้าวไล่ตาว่าจะโดนซ้าเนี่ยดอกเว้ยนะซ้าอ่ะจ้ะพี่ซ้าอ่ะ20ซิก้าวมั้ยอ้าว20ซิดอกมั้ยตะแต่บลาเลยตะแต่บลาเลยตะแต่ซ้าก็มาเกยอ่ะแกอ่ะไอ้ที่ก้าวนี่หรออะแต่20ซิพี่ว่าเฮ้ยว่าจะโดนชายอ่ะคักๆใช่แหละถ้าดีโลซุตอดอดอเว้ยเนาะชีก้องเลยสุชีสินเทศิเลยสุตอบันนักตะคาลุซ่าออกมาคณะๆไอ้ยาไม้เตก้องไล่ตามัมมี่เยชีก้องล่ะอืมชีเฉยเว้ยดีแท้มาอ่ะตาปุบุลิซ่าเบลสิก็แล้วเสร็จเว้ยโอ้มายก็อดละสกามาแล้วโกโก้ซ่าสัตว์ละคักๆชื่อแต่ตัวเลยสุตอบันอติซ่าสุแล้วฮะตัวอ่ะเฉยไม่ใช่หรือมั้ยอืมตัวอ่ะเฉยไม่ใช่หรอแต่ช้าไปแล้วล่ะငါပါကျမ650စားမယ်နော်250ပေါ့ငါစားတကယ်လို့ပေါ့နော်ငရုတ်စီဝယ်ပြီးဟိုဟာဆက်ဒီဟာဆက်ဆက်ရသေးတယ်အဲ့တော့ဒီလိုမျိုးတပူးဝယ်ပြီးဆိုရင် okay သွားပြီချစ်ချစ်လို့နော်อืมဒါလေးနဲ့ဘာပဲလောက်စားလောက်စားလောက်စားလို့ရတယ်မှာမဝတုတ်ရဲ့အသိစားငရုတ်စီဒီမှာဖုန်းနံပါတ်တွေရေးထားရလေးစားကြည့်ပြတယ်တွေ့လားနော်နောက်ပြီးလို့ရှိရင်အပေါ်မှာလည်းပိုင်လေးကဟိုဖုန်းနံပါတ်တွေချလာပေးမယ်စိတ်တူလို့လို့ကူပေါ့နော်အလုံးလာတဲ့ချိန်ပေါ့တောင်းရအကြီးရတော့ရှိရပဲနော်ဒီနေရာ3 6လောက်လာမိစွာဆိုစိုက်တယ်လေမစားကြပါဘူးစားအေးဘာကလာစောက်ကားပါအောင်လည်းမပြောလို့နေရတယ်နေပဲစောက်ကားရတယ်ပဲသူပြောဒါတော့ချောက်သူစောက်ကားပါအောင်ရှင်အရန်ကောင်းနေရှင်အေးဆွဲနော်ဒီပါလိုက်ယူနေတာကမจตาจตาตะๆจม่าจตาวัดตามซาวอีพอลอมอวัดตามซาวย่อตู้เอ้ยแค่ตะช้องได้ยะ3ช้องหลองละนี่อ่ะ3ช้องซ้ําเลยอะอะยะตากางนี่สรอกย่อเอ้ยมายกเสียหนิเนี่ยเว้ยเนาะโอ้โอ้มายก็อดเนี่ยซ้าจะบ่าวชินนันๆย่อยตะบ่มันเลยเฮ้ยว้าวอืมเกซ่านันๆย่อบ่าวย่อเลยเนี่ยเฮ้ยอืมละจี้จิเด้ใส่มาหลุเลยฮะใส่มาหลุเว้ยเออโปรดดิเออจอมซ่าบ้าบีดิฮะดีแท้มาจ้าหลอดิดาบะเนเนพุดิดีแท้มาดีแท้มาโลจินเลยสุเปียวล่ะบ้าเลยดิเนเนเบ้บ้าโกดาบีจะควายอะยังก้าวเลยอืมดูยืนอยู่เลยปูๆเลยอืมเสร็จชื่อเนาะน้าใหม่อืมแต่เฮ้ยล่ะยังก้าวเลยมาชิดๆดูโอ้ my godโอ้เฮ้ยมันแง่ของก้าวเนี่ยก้าวเนาะอืมก็เอ็มาก็โลซ่าจ้ะน้องเด้อครับเดี๋ยวมาเวรุสิตะช่างบลาเนี่ยกูท้ายมาสุรุสิ5แป๊ะ5แป๊ะล่ะหละ5แป๊ะไปต่ออีกล่ะโอเคอ่ารอเวช่าป่ะเนาะโอเค5แป๊ะเตลิงยุคสิตออาก้าวเด้เช่เว้ยอืมอืมวัดตาเวก็ก็โลซ่าสิดิงยุคสิเนี่ยซ่าต่อบีวัดตาโททงวัววัววัวเก๊กๆซ่าแหละใส่วัดตาเวใส่วัววัวเก๊กๆไม่ซ่าอ่ะอืมมาวัดตัวยังยุคสิมาซ่าเรายาบ่าชื่อเนาะเตลิงนี่ไปเปียวอ่ะไปเรื่อยอ่ะเลย
จอญาเลยสุราแท้ป่ะเนาะตะเกซากาวมากูอ่ะจอญาเออซามาจอญาอืมชั่วกูโกไดไปซื้อเนี่ยฮะใช่มาจัญญาไปเลยลูกกูโกไดซาเดี๋ยวน่ะปูปูนี่เดี๋ยวปูปูนี่เดี๋ยวอืมปูปูนี่เดี๋ยวพี่นึงปูปูนี่ซะอืมก็มาดูซากาวนี่ซาบมาซวยซ้ออ่ะเนาะว่าตาตึกๆอ่ะเออชื่อปูปูนี่ก้องเลยเว้ยแม่บุญน้องก็ตีตาลงเลยมั้งทุกอืมตั้งไหนว่าจะมาแล้วคุณมาสายาปัทมะอุโซแบบว่าตาดุดุมาสายาล่ะจ๋าพี่เนาะโอเคสร้างชินเนี่ยสู้สายเลยอ่ะไม่ชื่อกูใช้มาสู้ตีอ่ะได้มั้ยจมามาแล้วหลอดกูย่าล่ะเนาะก็เข้ามาเก่าก็อย่างจิชื่อดูดิมาเนาะเป็นสาปะไปมั้ยเนาะดิมาเนาะมาวะตกเยอติสางยุศีเนาะตัวนี้ลูမျိုးป่าตามีซ่าลงไหนเนี่ยเนาะเวอยู่ชินเนี่ยสรุษิเนาะโฟนนัมเบอร์เซตตัวรู้ยาได้ลูกเนาะกูเสลเลยได้ไปได้ดิมาโฟนนัมเบอร์ได้สิดิတကယ်ပါတကယ်ကောင်းပါလေစားလို့ရန်ကောင်းနေရောစားပါရှင်ရုပ်စီအဆင်သက်ဆိုတော့လေဟုတ်တယ်ဘယ်တည်းအရွယ်တကူဖောက်စားရုံပဲဆိုတော့ဟုတ်တယ်ဒီလေဟေးဘယ်နှကအေးနော်ဟာ Oh God ဟုတ်စားစားဟဲ့နေလို့လည်းကကြည့်တာလေဟိုအဝက်သားတုတ်ထူတဲ့ရုပ်စီကိုပို့ယူတာများတယ်နော်မမေရုပ်စီကအရန်စားပေါ့ပါဆွဲရုပ်စီကလည်းဒီစားမစားဟမ်အတိစားဆိုတော့အရန်ကောင်းသူကလည်းအဲနီးမလောက်တတ်တဲ့သူတွေအတွက်ဆိုဒါနဲ့ချုံမိုးနည်းနည်းထားရင်စားလို့ရပြီပေါ့အေးအဆင်ပြေပြီလေအဲဆိုဝက်သားလွတ်တဲ့ကူထက်နေကဘယ်နေရာပါပဲရှာရှာလေဟုတ်တယ်ဟုတ်တယ်ဟုတ်တယ်နည်းနည်းလေးမရုပ်စီဆက်တတ်ဖို့ရေးကြည့်တယ်ဒါကောင်းရင်အကုတ်ကောင်းရင်ဟုတ်ကဲ့ပါနော်မချုပ်လို့ပေါ့နော်အလွယ်တကူဖောက်စားရုံဟမ်ကဲစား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 နေအကျွတ်ဒီပိုင်းနေမစားဘူးလားစားတယ်ဟုတ်ဟလားအေးစားเออนี่มาบ้ามีสมะเอ้ยเนี่ยอะหละยังไม่ชื่อเนาะซ่าลูกชื่อเนาะเออยาจะบังชื่อยังซ่าลูกกาวดีตู้ยะตาเลยสวยမျိုးတော့မေးတယ်ยะตาမျိုးတော့โอ้ซ่าပေါ်มาซวยมากเลยอืมดีอ่ะยะแล้วมาเลยกว่าเอ้ยยะลูกสุดตะส่งได้บ่าลูกไอ้มาเนาะไม่ลุกซ่าพูโลเนาะแต่ซ่าจ้าบังชื่ออันยายเป็นชื่อดีเลยเนาะซ่าพูไปกว่าบ่าเลยซ่าส่งเลยจิพูเมนเนี่ยไลน์เฉยเลยลงไปอูเนาะเอ้ยถูกป่ะเลยอะกูดาเลยซะตัวได้มั้ยเนาะตุบุเลยซ่าโอ้โอ้ตุบุเลยยอกมีซ่าอะเนเน่เพลนะดิมาดิลาเน่เพลนะเนี่ยไก่อ่ะเอ้ตาปูเนี่ยห่าตู้ลูกกองเลยดิไก่ดิเอ้ยอกยะเลยไปเอาล่ะไปดิมาเปลี่ยนแท้ไล่มั้ยอืมไปอ้าวเอ้ยองอาองอาเลยช่างมากับจ้าดิมาดิโนมิโอดิตาเท่ามาแล้วแท้จ้ะเอ้ยแท้ซ่าไล่มั้ยซ่าเลยซ่าหน่อยโอ้ยดิมาไปอ่ะไปอ่ะเนาะตุบุเลยไปอ่ะไปอ่ะเว้ยซ่าดิเฮ้อืมอืมเลียวดิอืมလောစာကတည်းကကောင်းနေရောရောင်းကောင်းတာကောင်းနေဟောက်ဆားနေကနေရနာကြက်နေတာကောင်းနေဟောက်ဆားရဲ့ဟွာဝမ်းပါလားအပူနွေ့နွေ့လေးနဲ့ရတာရှိနေတော့ဘိုက်တာမသေးမအောင်တော့အိုးကဲကျွန်တော်စောက်ကားလိုက်အောင်မကြည့်စုရေနော်ဗီဒီယိုကင်မရာနဲ့ဆိုလို့ရှိရင်ဘယ်လိုမစားရလဲဒီမှာအားရပါဆွဲမယ်ဒီမှာအားရပါဆွဲမယ်ကောင်းနေဟာမမတို့ရဲ့အသက်စာငရုပ်စီမှာယူခြင်းနဲ့ဆိုရင်ဖုန်းနံပါတ်နဲ့ဆက်သွယ်မှာယူပါလို့ပြောချင်ပါတယ်စားလိုက်ဦးမယ်နော်အရန်စားကောင်းပါတယ်ကျေးဇူးအများကြီးတင်ပါတယ်ကြည့်ရှုပေးတဲ့အတွက်နော်အားလုံးနော်အဆအဆုံးကြည့်ပေးကျေးဇူးတင်ပါတယ်နောက်ဗီဒီယိုဖိုင်မှာဆုံမယ်အသေးသေးပေးပါဖိုင်လေးရဲ့ YouTube Channel လဲ Like and Subscribe နှိပ်ပေးပါလို့ Page ကိုလဲ Like and Follow လုပ်ပေးပါလို့နော်အားလုံးကျေးဇူးတင်ပါတယ်ကဲဘတ်ဘတ်လုံးလိုက်ကွာဘတ်ဘတ်အေးအေး